መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ። አዜ ለእግል ዮም ዱሉይ ለህለ አክባር እግል ነቀድም እግልኩም ቱ። ከለዐባይ አርእሱ። እት አቅሊም ጋሽ ባርካ ውዛረት ተዕሊም ወዓፍየት መሕበር ጎማት ባረንቱ ገብአ። ዲብ አቅሊም ዐንሰበ ለህለ ታሪካይ አሳር ውጡይ እግል ልግባእ ጅህድ ገብእ ክም ሀለ ተሐበረ። እዳረት መዲነት ባጽዕ እግል ልሰርገል ለተኤተነ በራምጃት ቀየመት። ዲብ ግብለት ሱርያ ሱለሓም ዲብ ህድግ እግል ለአቅብሎ ክምሰል ለሐዙ ሐበረው። ዲብ ሜክሲኮ እበ ሳደፈ እንፍጃር 24 ነፈር ክምሰል ሞተው ትሸርሐ። ዲብ ካናዳ እብ ሰበብ ሐፋነት ድቅብት 33 ነፈር ሞተው። ምነ አርእስ አክባር፣ አክባር እብ ርሒቡ። እት አቅሊም ጋሽ ባርካ መዓውነት አፍራዐት ውዛረት ተዕሊም ወዓፍየት ዲብ መዳርስ ናይለ አቅሊም ገብእ ለጸንሐ ወራታት ዓፍየት እግል ልትቀየም ወዲበ መጽእ ወክድ ለለደምዕ በራምጃት እግል ልሰርገል ለአማመ መሕበር ጎማት ዲብ ዮም 2 ዩልዮ እት ባረንቱ ገብአ። እት ፈርዕ ውዛረት ተዕሊም መስኡል ዓዳት ወርያደት መምህር ሰለሙን ገብረእዝጋብሄር ዲበ ቀደመዩ ተቅሪር፣ ደረሰ እብ ሸክል ኬዋ ለሰርግሉ ወራታት ነዳፈት ዲብ ሀወኖት ሕማም ጥጋዕ ወብዕድ ሕማማት ዐድዮ ዶር ዐቢ ክምሰል ዐለ ሸርሐ። እት ፈርዕ ውዛረት ዓፍየት መስኡል መራቀበት ሕማም ጥጋዕ ሰይድ እብራሂም ያዕቆብ እብ ጀህቱ፣ ሓለት ለሕማም እብ ደረጀት ወጠን ወቃረት እተ ክምሰልሁመ አብሳር መዳፈዓቱ ለከስስ ተውዴሕ ሐቆ ቀደመ፣ እብ ፍንቲት አቅሊም ጋሽ ባርካ እግደ ለሕማም ለልትረአ እቱ ድዋራት ዐድና ሰበት ቱ፣ ለሕማም ዲብ በደረ ደረጀት እግል ልትካሬ ወእግል ልስረት ለለአዳምዕ አሽቃል ልሰርገል ክምሰል ሀለ እንዴ ሐበረ፣ ዶር መዳርስ ሐመደ። ዲብ ውዛረት ተዕሊም ሙዲር መክተብ ወዚር አሰይድ መሓሪ መንግስተአብ እብ ጀህቱ፣ መዳርስ ለአሰሱ ወራታት ዓፍየት እብ ፍንቲት ዲብ ጥጋዕ ለልትረአ እቱ ድዋራት ለልሸቄ ክም ጸንሐ እንዴ ሐበረ፣ እግደ ሀደፉ ፈዛዐት ደረሰ እንዴ ትወቀለ ዶሮም ዲብ ሕፍዘት ዓፍየት ሙጅተማዕ እግል ሊዚድ ክምሰልቱ እንዴ አብርሀ፣ አስክ እለ ስርጉል ለሀላ አሽቃል ክምሰል ተጃርብ እንዴ ትነስአ፣ እግለ መጽእ ወክድ እበ ትወቀለት እግል ልሸቄ ቡ ዶር እዳራት እግል ልትሓበር እቱ አትፋቀደ። እት ደንጎበ መስኡል ፈርዕ ውዛረት ተዕሊም አቅሊም ጋሽ ባርከ ኡስታዝ መሐመድ ዐሊ እብራሂም ዲብ አስመዐ ከሊመት፣ ለበራምጅ እግል ልትዓወት መዳርስ ለዐበ ዶር ወመሻረከት ለለአክደ እበ አርደት እግል ትጥፋሕ ክምሰል ተአከደ። ዲብ ሐቴ አምዕል ለነስአ መሕበር ጎማት፣ ሙደራ መዳርስ፣ መስኡሊን ክዳማት እጅትማዕየት ዲብ ምዴርየት ወመስኡሊን መዳርስ ምዴርየት ወሙሽረፊን ሓድራም ዐለው። ዲብ አቅሊም ዐንሰበ ለሀለ ታሪካይ ወናይ ድያናት አሳር እንዴ ተአመረ፣ እግል ቤጽሐት ውጡይ እግል ልግባእ ጅህድ ክምሰል ገብእ ተሐበረ። ሙዲር ዓም ፈርዕ ሲያሐት አቅሊም ዐንሰበ ሰይድ ሳልም ዐሊ እግል ኤሪነ ዲብ ሀበ ሐብሬ፣ አቅሊም ዐንሰበ ምን ታሪካይ መባኒ መዲነት ከረን እንዴ ትወሰከ እቱ፣ ናይ አላፍ ስኒን ተእሪክ ለቡ ገዳማት፣ ካልኣይ ሐርብ ዐለም ለአክተመ እተ ጠንጎል ለሐስ ተእሪክ ግድለ ስላሕ ሸዐብ ኤሪትርያ ለሸርሕ ድፍዓት አብዓት ገዲም፣ ዲብ ብለቅ ለትነቀሻ ክቱብ ወስወር ወብዕድ ቤጽሐት ለለስሕብ አሳር ክምቡ እንዴ ሐበረ፣ እግል ልትደረስ ወለትአመር እበ ወጅብ ዶል ለልትከደም እቱ ዲብ ዐቦት ሲያሐት ዶር ክምሰል ለአገዴ ሸርሐ። ናይ ስኒን ብዙሕ ታሪክ ለቡ ዲብ ቀበቱ አሳር ለቡ ገዳማት ኦሮት ምነ እሙር ወክል ሰነት መዋጥኒን ለልትዛየሩ ክምሰልቱ እንዴ ሐበረ፣ አሰይድ ሳልም እብ መዋሰላት ወብዕድ ክዳማት እጅትማዕየት እግል ቤጽሐት እግል ልትወጤ ጅህድ እግል ልግበእ ክምሰልቱ አብርሀ። መሕበር ምስኩናም ምሕርበት ሐርብ ኤሪትርያ ፈርዕ አቅሊም ጋሽ ባርካ አንፋር ሰዳየት ወአብካት እንዴ ረክበው መናበረቶም እግል ለአጥፍሖ እበ ገብእ ለሀለ ጅህድ እግል 59 አንሳት አንፋሩ ርብሕ ለኢልትደፋዕ ምነ ሰልፈት ሀበ። መስኡል ፈርዕ አሰይድ ሽምወሌ ወልደገርጊስ ዲብ ሀበየ ሐብሬ፣ ለሰልፈት ዲብ ሰለስ ሰነት ለልትደፋዕ ዲብ ገብእ፣ ክል ምነን ከ12,500 ናቅፋ ክምሰል ተሄበተ አትአመረ። ህቱ እንዴ አትለ፣ ለህደፍ ለምሔርበት እንዴ ሸቀያ፣ ናይ እጅትማዕየት ወእቅትሳድ መናበረተን እግል አጥፍሐ፣ አርደት እግል አጥፍሖት ክምሰልቱ እንዴ ሐበረ፣ እግል ሰርገሉ እግል ልጅሀዶ አትፋነ። መስኡል ፈርዕ ውዛረት ዐመል ወራዐየት እጅትማዕያት ዲብ አቅሊም ጋሽ ባርካ አሰይድ እዮብ ኪዳነ ብጀህቱ፣ እግል ሕጉዛም እብ ዓመት ምስኩናም ምሔርበት ሐርብ ህዬ ፍንቲት ለትገብእ ሰዳየት ጅህድ ወመሰባል እንተ ትወሰከ እተ ፍገሪት ሰኔት ትትረከብ ምነ ክምሰል ህሌት እንደ ሸርሐ፣ እግል ተአተላሌ ክምሰል ወጅብ ሐበረ። ለምሔርበት እብ ጀህተን፣ እበ ተሄበተን ርብሕ ለኢልትደፈዕ ምነ ሰልፈት እንደ ሸቀያ መናበረተን እግል ለአጥፍሐ እንደ ከድመያ ዕዳየን ዲብ ወክዱ እግል ልድፈዓ መዳለየን አከደየ። እዳረት መዲነት ባጽዕ ዲብ ዮም 5 ዩልዮ ዲበ ወዴቱ እጅትማዕ ሄራር ዲብ አወላይት ሰር ሰነት እግል ሰርገል ለተኤተነ በራምጃት ቀየመት። ሙዲር መዲነት ባጽዕ አሰይድ ሀይለ አስፍሃ ዲበ ቀደመዩ ተቅሪር፣ ለበርናምጅ እብ ጀህት ሕበር መአሰሳት ወእዳራት ወመሰባል ሸቃላት ተ ክምሰልሁመ መሻረከት ሸዐብ ወሰብ ሽርከት ዕዉት ክምሰል ዐለ ሸርሐ። እት መጃላት ዓፍየት፣ ክዳማት ማይ፣ ተዕሊም፣ ከህረበት ወነዳፈት መዲነት ለሰርገለ ወራታት እበ ከስስ ህዬ ዲበ ትቀደመ ተቅሪር፣ እስብዳልየት ግራር ለተህይቡ ክዳማት እግል ልስኔ ጅህድ ሕበር ገብእ ክምሰል ሀለ፣ ክዳማት ማይ እግል ልትአከድ ወሐል ዳይም እግል ልትረከብመ ልትከደም ክምሰል ሀለ ተአመረ። እብ አሳስ ለትቀደመ ተቅሪር፣ ዲብ እዳረት ደዋይሕ ሕርጊጎ ወእምበረሚ፣ ሕርጊጎ እዳሪን ክምሰል ገብአ፣ ሕርያን እዳሪን ክምሰል ገብአ፣ ዲብ እምበረሚ እብ ረይ ለልትዐመር አርድ ክምሰል ጠፍሐ፣ እተ ክምሰልሁመ ዲብ እምበረሚ ወዶገሊ ሐጉመት ክምሰል ሰነ ተአመረ። ሙሽተርከት ተህቦ ረአይ፣ ዲብ እዳረት ደዋይሕ ሕርጊጎ ወእምበረሚ ለህላ መሕገዝ መዋሰላት ሐል እግል ልትባሰር እግሉ፣ ውሕደት መቅሰነት እሳት እብ ሐዲስ እግል ልትነዘም ለልብል ወብዕድ አራእ እንደ ትቀደመው፣ ዲብ ሽቅል ለህላ ወዲበ መጽእ ወክድ ለልትኤተን በራምጃት ዐማር ወብና እግል ልትዓወት መዳለዮም አከደው። ዲብ ለትፈናተ መዳይን ኢጣልያ ወቶሮንቶ ካናዳ ለነብሮ ኤርትርይን፣ እብ መናሰበት 20 ዩንዮ አምዕል ሹሀዳ ኤርትርያ፣ እግል ርዘቆት ሰንዱቅ እማነት ሹሀዳ ሐድ 30,000 ዩሮ ወ12,571 ዶላር ባርዐው። እብ አሳስላ ምን መክተብ ቆንስል ዓም ኤርትርያ ምን ሚላኖ ለበጽሐተነ ሐብሬ፣ ለረዓዮት ዓይላት ሹሀዳ መስኡልየት ክል መዋጥን ቱ እበ ለልብል ሀደፍ ለተሄበ ማል፣ ስካን ሮማ 7,750 ዩሮ፣ ስካን ቦሎኛ 3,845 ዩሮ፣ ስካን ፍሬንሴ 380 ዩሮ፣ ስካን ናፖሊ 635 ዩሮ፣ ስካን ካታንያ 200 ዩሮ፣ ስካን ጃኖቫ 580 ዩሮ፣ ስካን ባሪ 330 ዩሮ፣ ስካን ብራሻ 200 ዩሮ፣ ስካን ፒዛ 850 ዩሮ፣ ስካን በርማ 440 ዩሮ፣ ስካን ሚላኖ ህዬ 14,615 ዩሮ ወ100 ፈረንከ ስዊስ ዲብ ገብእ፣ እብ ዓመት 29,825 ዩሮ ወ100 ፈረንከ ስዊስ ቱ። እምበል እሊ፣ ዲብ መዲነት ሚላኖ ለነብረ እብ ስም ማሕበር ሕልና ለትከምከመያ ኤርትርያት አንሳት ምን ሰነት 2013 እንደ አንበተያ፣ ክል ሰነት 10 ዓይላት ሹሀዳ እግል ልርፈዓ እበ በይአሁ ገለድ፣ ዮም ዓመት እግል ረዓዮት 10 ዓይላት ሹሀዳ ለገብእ 6,000 ዩሮ ክምሰል ባርዐያ ለበጽሐተነ ሐብሬ አፍሀመት። ኤረትርዪን ስካን መዲነት ቶሮንቶ ካናዳመ ሕድ እበ ሸቢህ እብ መናሰበት 20 ዩንዮ ዲበ ገብአት ፊቃዶ ምነ ትነዘመ ሄራር ለጀምዐ 8,287 ዶላር ሻበት ሰላም ሀይሌ ወሐወ እተ ክምሰልሁመ አሰይድ ምሕረተአብ ሳሙኤል 4,283 ዶላር እብ ዓመት 12,571 ዶላር እግል ረዘቆት ሰንድቅ እማነት ሹሀዳ ትባርዐው። ሓይሳም ሙተቅብላትና መታብዓትኩም ዲብ ነሐምድ። አዜ ምን አክባር ቀበት ዐድ ዲብ አክባር ካርጅ እግል ነዐዴኩም ቱ። ዲብ ግብለት ሱርያ እበ ገብእ ለህለ ሐርብ ከሳር ጀረ እቶም ለህሌት ሱለሓም ዲብ ህድግ እግል ለአቅብሎ ክምሰል ለሐዙ ሐበረው ከህለው። ለሱለሓም ለቀደም እለ እብ ሩስያ ለትቀደመት ሊከ ነኩረ ሐቆ ጸንሐው፣ ዲብ ዮም 5 ዩልዮ እበ ክም ከበተዋ ወዘብጥ እግል ለአብጥሮ ክምሰል አተፈገወ ተአመረው። መትከባትለ ሊከ ሰላም ዲብ ክራዕትለ ግረ እለ ለትመጽእ ከሳር ዶር ክምሰልባ ሙተቅብለት ዲብ ለሐብሮ፣ ምን ሕኩመት ሶርየ እስክ እለ በሊስ ክምሰል ኢትረከበ ሸርሖ። ለዐበ ክፋል ክም ጸብጠ ለልትሐብር ዴሽ ሱርየ፣ ለድዋራት እብ ተማሙ እስክ ልትሐረር ገድለሁ ክምሰል ለአተላሌ ለሐብር ጻንሕ ቱ። ቀደም እላ ለፈይሐ ድዋራት ዐዱ ምን ሱልሓም ለሐረራ ዴሽ ሶርያ፣ እሊ ዲብ ግብለታይ ክፋል ለዐድ ገብእ ለሀለ ሐርብ ናይ ደንጎባ እግል ልግባእ ክምሰል ቀድር ለሐብር። ዲብ ሜክሲኮ፣ ዲብ ዮም 5 ዩንዮ፣ ዲብ መአሰሳት ሽቅየት ወዝበይ ርቺታት እበ ሰደፈ እንፍጃር፣ ምን ልውሕዶ 24 ነፈር ክምሰል ሞተው ዔማታት አክባር ሸርሐየ። እባ ምን መዲነት ሜክሲኮ ሲቲ ዲብ እንክር ቅብለት ራይመት ዲበ ህሌት መዲነት ቱልቴቤክ ለሳደፈት ብቆት ድምዓም ለብእቶም 40 ነፈር ጁርሓም ሰበት ህለው፣ ብዝሕላ ማይታም እግል ልወስክ ክምሰል ቀድር ሀይአት ዓፍየት ሜክሲኮ ፈርሀቶም ሸርሐው። ሰበብ ለከሳር እንሳንየት ክብድት እጅሪት ለህሌት ብቆት እግል ልትአመር ተሕቂቃት ገብእ ክም ሀለ ሰብ ሰልጠት ለዐድ ሐበረው። እሰነት 2016 ዲባ ባካት እበ ሳደፈት ብቆት ምን ልውሕዶ 50 ነፈር ክምሰል ሞተው ተቃሪር ለሐብር። ናይ አክር ከበር ከነዳ። ዲብ ከነዳ እብ ሰበብ ሐፋነት ድቅብት ለሞተው አንፋር 33 ባጽሐው። እት ከነዳ እብ ሰበብ ሐፋነት ትርድት ናይ ለሞተው አንፋር ብዝሔ ዲብ 33 ክምሰል ዋቀለት ተቃሪር ሐበረው። ለዲብ ባካት መዲነት ሞንትሪያል ለሳደፈት ሓለት ጀው እኪት ለሳምን እላ እግል ተአተላለ ክምሰል ቀድር ሰብ መቅደረት ሜትሮሎጂ ዲብ ለሐብሮ፣ ብዝሐለ ማይታም እግል ልወስክ ክምሰል ቀድር ክምሰል ሐበረውመ ልትአመር። እተ ባካት ቅያስ ሐፋነት 35 ዲግሪ ሴንቲግሬድ ባጽሕ ክምሰል ሀለ ልትሀደግ። ሰነት 2010 ዲብ መዲነት ሞንትሪያል እበ ሳደፈት ለትመስል ዛህረት ምን ልውሕዶ 100 ነፈር ክምሰል ሞተው ልትሀደግ። ሓይሳም ሙተቀብላትና መታብዓትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ዲብ ልታም ሀላ ወደሐን መየው።